ምን ስቱድዮ ቴሌቪዝዮን ኤርትርያ ሰላም ቸቲ ብቀድም ግርላ ሰዓት ለዱሊል ሀላ አኽባር ግለ ቀድም ግልኩም ቱ ከት ሰልፍ ላዕበ ርእስ ለአኽባር። አግቡያት መቃርዖ ተዕሊም ዲቡ ለረከዘ ተእሂል ተሀየበ። ለመድ ሕፍዘት ዕጨይ ለልትሐመድ ክምሰልቱ ትሸርሐ። ሙሓደራት ዳፈዖት ባልዒን ወመትነፋዕ ከሚካላት ትሸርሕ ተሀየበ። መጅልስ አምን ዲብ ቅብለት ኮርያ ምስዳር እግል ልንሰእ አንበተ። አሜሪካ እግል ሱርያ ለተሀይበ ሰዳይት 200 ሚልዮን ዶላር ክምሰል ሰሕበት ተሐበረት። ቻይና ተመጽእ 5 ሰነት ምን አሜሪካ ዐውል 8 ትሪልዮን ብዳዓት ክምሰል ተአቴ ሐበረት። ዲበ ተፋሲል አኽባር እግል ንትዓደ፣ ፈርዕ ውዛረት ተዕሊም እቅሊም ቅብለት በሐር ቀያሕ ምስል ፈርዕ ብሑስ ወጠወሮት መቅደረት አዳም ናይላ ውዛረት እንደ ተዓወነ፣ እግል ሙደራ መዳርስ አወላይት ወካልኣይት ደረጀት ዲብ አደቀቦት አግቡይ ወአትመቃርሖት ተዕሊም ለረከዘ ተእሂል ነዘመ። ዲበ ተእሂል እተ ሙዲርያት ግንዳዕ፣ ፈሮ፣ ገልዓሎ፣ ሸዐብ፣ ባጽዕ ወደህላክ ለሸቆ 50 መቅደረት ሙደራ መዳርስ ለሻረከው እቱ፣ መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ ሰይድ ረሺድ መሐመድ ዑስማን ዲበ አስመዐ ከሊመት፣ አደቀቦት እዳረት መዳርስ ዲበ ፍገሪት ደረሳ ዶር ዐቢ ሰበት ቡ መትሐሳር እንደ ተሀየበ ልትከደም እቱ ክምሰል ሀለ ሸርሐ። ምን ፈርዕ ብሑስ ወጠወሮት መቅደረት አዳም ውዛረት ተዕሊም አሰይድ እድሪስ ኑር ሳልሕ ብጃቱ፣ ሙደርሲን ለነስአው ተእሂል እብ ፍዕል እግል ልረሹዱ እግል ልጅሀዱ አትፋቀዳ። ለደርሰው ብጃቶም ለተሀየበዮም ተእሂል ዲብ ሸቅሎም ሰበት ሰድዮም እግል ልፍያሕ ርእስ ብዙሕ ክለ ከምክም እግል ልግባእ ህዬ ትፋነው። ለተእሂል ዲብ ተርፈያ ሙዲርያት እቅሊም ቅብለት በሐር ቀያሕ እግል ለአተላለ ክምሰልቱመ እሙር ሀላ። ዲብ እቅሊም ግብለት በሐር ቀያሕ ርዝቅ ዕጨይ እብ ዓመት ዲብ ግንራሪብ በሐር ወጀዛይር ለሀላ ዕጨይ ሾራ ህዬ እብ ፍንቲት ለሀላ ለመድ ሕፍዘት ዕጨይ ለልትሐመድ ክምሰልቱ፣ ዲብ ፈርዕ ውዛረት ርዝቅ በሐር መስኡል ውሕደት ዐማር አሰይድ መሐመድ ኢያሕ ሐበራ። ዕጨይ ሾራ መናፍዕት ብዝሕ ሰበት ብቱ፣ እግል ሕፍዘቱ ወረዘቀቱ እግል ሸዐብ መሓደራት ወአትፋዘዖት ክምሰል ገብእ እንደ ሸርሐ ሰይድ መሐመድ፣ ዲብ ድዋራት ለልትረአ ለሀላ ዕጨይ ጋምል ፍገሪት እሊ ክምሰልቱ ህዬ አብርሃ። ዕጨይ ሾራ እግል መስከብ ወመትፋራይ ዓሳታት፣ ዳፍዖት መትሸርሻር ትርበት፣ ረዘቆት ዕንቦባ በሐር ወሕፍዘት ድዋር ዶር ክምሰል ቡ እንደ ሐበረ ህዬ፣ ዒን ዐለፍ ንዋይ ሰበት ቱመ ዲብ ሳብት መናበረት ሸዐብ ክምሰል ሰደ ሸርሐ። አሰይድ መሐመድ ኢያሕ እት ደንጎባ እት 20 ሄክታር ዕጨይ ሾራ ሸቲል ለዕጨይ እብ ብዝሐ ለሀላ እተን ክለ ጀዚረት ቀተሮት እተ ክምሰልሁመ፣ ቀደም እላ እንደ ተጀረበ ፍገሪት ለትረከበ ምኑ ተዋብ ንህብ ዲብ ዕጨይ ሾራ እብ ፋያሕ ክምሰል ልሰርገል ምነ ገብእ ለሀላ አው ምነ ለመጽእ ወክድ በራምጃት ክምሰልቱ ህዬ ተአመረ። ስካን ዲባ ለሀበው ረአይ በቲክ ዕጨይ ሾራ እብ ለመድ ምኑዕ ሰበቱ ዲብ ሕፍዘቱ ለሰዴ ሸርሕ ተሀየበ። ዲብ እቅሊም ምግብ እግል ሐረስቶት ሙዲርየት ጋላ ነፍሒ እብ ሰበት ዳፍዖት ባልዒን ወመትነፋዕ ከሚካላት መሓደራት ተሀየበ። እት ፈርዕ አርድ ወሐርስ እቅሊም ምግብ መስኡል ውሕደት ዳፍዖት ሕማማት በቅል አሰይድ ሃይማኖት እምባየ ዲብ ለሀበዩ ሸርሕ፣ ዲብ ግራህ ታየኖት ወተፍቲሽ እት ዳፍዖት ባልዒን እብ ዓመት ወምን ዐድ ዲብ ለነክስ ባርኖስ እብ ሄኒ እብ ፍንቲት ዶር ዐቢ ሰበት ቡ፣ እብ ፈዛዐት እግል ልታብዑ አትፋቀዳ። ሐረስቶት እት ግርሆም ለልትረኤ ባልዒን እግል ለአስርቶ ለረሹ ደዋ እብ ሰብ ምህነት ለትደረሰ እግል ልግባእ ወበራት አግቡይ መትነፍዓት እግል ሊጊስ እንደ ሐበረ፣ በደሎት ዘርእ ወሒን ዐቂብ ሒን ምና እብ ከሚካላት ለመጽእ መሻክል እግል ለአድሕን ለቀድር አብሳር ክምሰልቱ አብርሃ። እት ሙዲርየት ጋላ ነፍሒ 80 ምን ምእት እክል፣ 20 ምን ምእት ቅርጡጥ ወናይ ዜድ አዝርአት ለልትዐመር እቱ ሐድ 11,000 ሄክታር አርድ ናይ ሐርስ ሀላ። እት አዮሜን ሙዲርየት አርዓታ መሻረከት ደረሳ ዲብ አወላይት ወምግባይት ደረጀት ዐቦት ሰጅል ክምሰል ህሌት ተሐበረ። ሙዲር ለመድረሰት ኡስታዝ ስብሐት እግል ኤሪና እታ ለሀበየ ሐብሬ፣ ተዕሊም ወአህምየቱ እበ ከስስ እግል ስካን ለገብአ አትፋዝዖት ፍገሪት ትትረከብ ምኑ ክምሰል ህሌት እንደ ሸርሐ፣ መሻረከት ደረሳ እትለ ሰነት ድራሰት እላ ምስላ ቀደማ ለዐለት ዲብ ልትረአ እብ 13 ምን ምእት ክምሰል ዐባ ተአመረ። ሀቱ እንደ አትላ፣ ሸዐብ ወራታት መድረሰት እግል ልትደቀብ እብ ዓመት እግል አርሀዮት ጭብ አፍሱል ሄኒ እብ ፍንቲት ለወድዩ ጀህድ እንደ ሐመዳ፣ ለህሌት መሻረከት እግል ቲዚድ ምስል ዋልዴን ወእዳረት ለደዋይሕ እግል ከድሞ እግል ልክደመ ክምሰልቶም ሸርሐ። መድረሰት አወላይት ወምግባይት ደረጃት አዮሜን ሐቴ ምነ እት እቅሊም ግብለት በሐር ቀያሕ ለህለያ ደገጊት ረይም ምን ረይም አማክን እት መጽኦ እግለ ደርሶ ደረሰ ለትከድም ሽብህ ቦርዲን ላተ መድረሰት ተ። እት ሙዴርያት መንደፈራ ወዐሰብ 310 ምዋጥን ለትፈናተ ምህናት ክምሰል ደርሰው ወካይል ኤሪና ሐበረው። እብ አሳስ ለሐብረ ዲብ ሙዴርየት መንደፈራ 263 ደረሰ፣ ዲብ ሙዴርየት ዐሰብ 74 ሸባባት ግራፊክስ፣ ኤዲቲን፣ ጀላል ጭገር ወብዕድ እብ ፍዕል ወነዘር ደርሰው። እት መንደፈራ ዲበ ለገብአት ዓደት መድሐራት መስኡል መሕበረተን ሸባባት ወደረሰ ኤርትርያ እቅሊም ግብለት ሻብ ግርማይ ገብሩ፣ ለተእሂል ክፋል ናይላ ተጠውሮት መቅደረት ሸባባት ወፈህሞም ወቀሎት ልትከደም እተ ህላ በርናምጅ ክምሰልቱ ሸርሐ። ሙዲር ሙዴርየት መንደፈራ ሰይድ ሕዝቅያስ ውህበት ሄኒ ለደርሰው ካስባም ለህለው ተእሂል ክም መበገስ እንዳ ነስአው፣ እብ ሽቁል እግል ልጠውሩ ወመናብረቶም እግል ለአጥፍሖ እቡ ትፋና። እት መዲነት ዐሰብ እተ ለገብአት ዓደትመ መስኡል መሕበረተን ሸባባት ወደረሰ ኤርትርያ እቅሊም ግብለት በሐር ቀያሕ ሻብ ዑስማን ዐብዱልቃድር፣ መሕበር መቅደረት ሸባባት እብ ምህነት ወአምር ረሽዶት እብ መትሐሳር ከድም እቱ ክምሰል ሀላ፣ ወዲብለ ተላ ወርሓት እግል ብዝሓም ሸባባት ተእሂል ምህነት እግል ልትሀየብ ክምሰልቱ አብርሃ። እተ መናሰበት ለደርሰው እብ ለደርሰው ምህናት እግል ልሽቀው ለሰድዮም ማል ወአላት እብ ሸክል ሰልፈት ተሀየበዮም። ምን ሙአሲሲን ግድለ ስላሕ ሸዕብ ኤርትርያ ላቱ ምሔርባይ ድንጉስ አረይ ናፍዕ፣ ዮም 31 ማርስ ዲብ 103 ሰነት ዕምሩ ዲብ መገሎ እቅሊም ጋሽ በርካ አስተሽሀደ። እት ወርሕ ማርስ ሰነት 1962 ዲበ ዶላ አርበዕ ወርሕ ሌጣ ዋይደት ለዐለት ሰውረት ኤርትርያ ለተሓበረ ምሔርባይ ድንጉስ፣ እብ በዐል እግሉ በቃዐት ወተጃርብ እት ሰነት 1963 ቃይድ ፈሲለት ሐቆ ሄኒ፣ አስክ ደረጀት ቃይድ ከቲበት ለበጽሐ እብ ገበይ ሰኔት ለመርሐ ሙናድል ዐላ። ምሔርባይ ድንጉስ አረይ ምና ዲበ ወርሕ ማርስ ሰነት 1963 ዲብ ተገሩባ ለገብአ አወላይ ሐርብ ዐስከሪ ድድ እስትዕማር ጄሽ ኢትዮጵያ እንደ አንበታ፣ ዲብ ለትፈናተ ዐመልያት ወመዓርክ እብ ፈራሰት ለተሓረበ ወለአትሓረበ ምሔርባይ ክምሰል ዐላ ወሳይቅ ታሪክ ሐያቱ ለአክድ። ሐቆ ሕርየት ዲብ ዐዱ አመት መናበረቱ እግል ሊዴ እብ ሕኩመት ለትትሐዘ ስዳይት ምንመ ገብአት እግሉ፣ ምሔርባይ ድንጉስ አረይ ላኪን አበርኮ ዓርፍ እንደ ኢልብል፣ አስክ አምዕል እስትሽሃዱ ዲብ መገሎ ወድዋሩ ዲብ ሜርሒት ወአትመቃርሖት ሸዐብ ዶር ዐቢ ቀድም ለጸንሐ ዕምሩ እግል ግድለ ወጠን ለሰበላቱ። ምሔርባይ ድንጉስ አረይ በዐል ፈራዕ ወ11 ዋልድ ቱ። ዓደት ቀብሩ ሄኒ ፈጅር 1 አፕሪል ሰዓት 10 ቀደም አዝህር ዲብ መቅበረት ሹሀዳእ መገሎ እግል ትግበእ ቱ። እዳረት እቅሊም ጋሽ በርካ እብ እስትሽሃድ ገዲም ምሔርባይ ድንጉስ አረይ ሐዘና ዲብ ሸርሕ፣ እግል ዓኢለት ሸሂድ ኤማን ወሰብር ለሀበኩም ትብል። ሓይሳም መተቅብለትና ሐቆላ መትዓደይት አኽባር ኻርጅ። መጅልስ አምን ሙነዘመት መጅልስ ቅራን ዲብ ቅብለት ኮርያ ብዳዐት ወብዕድ መዋድ ለአትያ ክምሰል ጸንሐ ለሸርሐየን መራክብ ወሸሪካት ዲብ ዮም 30 ማርስ ዲብ ስጅል ኪደት መንዕ አተየን። እብ አሳስ ለትነሸረት ሐብሬ፣ መጅልስ አምን ምስላ በርናምጅ ነወዊ ቅብለት ኮርያ ዕላቀት ክምሰል በን ለትሸከከየን 24 መራክብ ወ21 ሸሪካት ዲብ ስጅል ጸሊም ኡትየን ሀላ። 15 ምነ መራክብ ናይ ቅብለት ኮርያ ክምሰልተን እንደ ሐበረ ለመጅልስ፣ ለተልፈ 11 ሸሪካት ወ12 መርከብ ላኪን ናይ መን ክምሰልተን አስክ እለ ኢሐበረ። ዲበ መራክብ ወለ ሸሪካት ናይ መንዕ ወተጅሚድ ምስዳራት እግል ትንሰእ ክምሰልቱ ለመጅልስ ዲብ ተሐብር፣ ለምስዳር እብ ቅብለት ኮርያ ለአተ ለጸንሐ ለለሀድግ ምኑ ቃኑን በረ ላቱ ሓጃት እንደ ከርዐከ ዲብ ዐድ ከሳር እግል ትሰብብ ክምሰል ቀድር ሰፊረት አሜሪካ ዲበ ሙነዘመት መጅልስ ቅራን ሐበረት። መሻክል ሽብህ ጀዚረት ኮርያ እግል ልትሀወን ወራታት ዲፕሎማስየት ሰኒ ልትሰርገል ክምሰል ሀላ ዲብ ልትአመር፣ ዲብ ቅብለት ኮርያ እግል ልትቀረር ለቀድር መንዕ ለተጠውራት ተእሲር እኩይ ክምሰል ወደ እቱ መሐልሊን ሸርሖ። ሜርሐት ቅብለት ወግብለት ኮርያ ዲበ ለትመጽእ ዮም 27 ማርስ ልቃእ ዱቅሪ እግል ሊደው ኢቱን ክምሰል ሀላ ልትአመር። ዲብ ቅብለት ኮርያ እግል ልትቀረር ለቀድር መንዕ ትሩድ ክምሰል ለአይደ ለሸርሐ ረኢስ አሜሪካ ዶናልድ ትራምፕ፣ ለመጽእ ወርሕ ማዮ ምስል ረኢስ ቅብለት ኮርያ እግል ልህደግ መስኢት ገብእ። እዳረት ረኢስ አሜሪካ ዶናልድ ትራምፕ እግል ብናእ ሱርያ እግል ተሀቡ ገለድ ባየት ለዐለት 200 ሚልዮን ዶላር ክምሰል ትስሕቡ ዲብ ዮም 30 ማርስ አትአመረት። ለእዳረት እሊ አሸርሕ ለህሌት ዐዳ ዲብ ሱርያ እት ፍሩርት ለህሌት ጄሽ ዲበ ለሐጭረ ወቅት እግል ተአፍግሩ ክምሰል ትወሐቅ ወለሐበራቱ። ዐዱ መሻክል ሱርያ እግል ልትሀወን ዶር ክምሰል ቀድም ለሸርሐ ረኢስ ትራምፕ፣ እሊ ማል እሊ ዲብ በርናምጅ ቀበት ዐድ እግል ልውዓል ክምሰልቱ ህዬ አፍሀመ። ረኢስ ዶናልድ ትራምፕ ዲብ ሱርያ እት ሐሽምት እርሃብ ዳዕሽ ለገብአት ግድላ ክምሰል ተዐወተት እንደ ሸርሐ፣ ዐዱ ለሐምለት ዐስከርየት እግል ድወል ብዕድ እንደ ሐድገቱ ክምሰል ትፈግር አትአመረ። አሜሪካ ዲበ ሐልፈያ ሰኖታት ቅሩብ ዲበ መንጠቀት ምግባይ ምፍጋር ጸሓይ ዝያድ 7 ትሪልዮን ዶላር ክምሰል አብዴት ለለሐብር ረኢስ ትራምፕ፣ እዳረቱ ግረ እላ ዲበ መንጠቀት ለትበደ ሚዛንየት ክምሰል ኢትሀሌ ክምሰል ሸርሐ ልትአመር። ፍንገ ቻይና ወአሜሪካ ኢመፋሀመት ትጃረት ክሉቅ ዲበ ሀለቱ ኢነት፣ ቻይና ዲበ ለመጽእ ሐምስ ሰነት ምን አሜሪካ ናይ 8 ትሪልዮን ዶላር በዳዐት እግል ተአተ ክምሰልቱ እት እምርት ህሌት። ዲብ ቬትናም እተ ለገብአ ሀላ ናይ መንጠቀት ወዕላ እቅትሳድ ሻርክ ለሀላ ወዚር ካርጅየት ቻይና፣ ለስታት ለፍንገ ክልኤ ለደውለት ክሉቅ ለሀላ ኢመፋሀመት ዲብ ሀወኖት ዶር ሰኒ እግል ልቀድም ክምሰል ቀድር ሐበረ። አሜሪካ ክእነ ለትመስል ምስዳር እግል ትንሳእ ህዬ ትላካ። እምበል እሊ ወዚር ዋንግ ዩ ዐዱ ዲብ ሐምስ ሰነት 600 ቢልዮን ዶላር ለልትዋገም አብካት ክሰት ረአስማል ክምሰል ትከለቅ እትሊ ናይ ዮም 30 ማርስ ሸርሑ አፍሀመ። ፍንገ ቻይና ወአሜሪካ ክሉቅ ለሀላ ኢመፋሀመት ትጃረት ክልኤ ለደውለት ለለአትሐዝየን ክምሰልቱ እንዳ ሐበረ ወዚር ካርጅየት ቻይና እብ ህድግ እግል ልትባላሕ ምራድ ክምሰልቡ ህዬ ሸርሐ። አሜሪካ ምን ቻይና ለተአትዩ ብዳዐት ደራይብ ክምሰል ትወስክ ሐቆለ ሸርሐት፣ ፍንገ ክልኤ ለደውለት ኢመፋሀመት ክምሰል ትከለቀት ተቃሪር ለአፍህሞ። እግል ለሰዓት ለዱሪ ለዐለ አክባር ዲብላ ታም ሀላ።